အာရက္ခတပ်တော် AA က သိမ်းပိုက်ထားရေ ရခိုင်ပြည် အနောက်ဖက်နယ်စပ် မောင်တောမြို့ တစ်ဖက်ကမ်းက ရွှေဇားကျေးရွာအုပ်စုမှာ အိမ်ခြေ 1300 ကျော်စွာ စစ်ကောင်စီ၏ လေကြောင်းအန္တရာယ်ကို စိုးရိမ်ပြီးကေ ပြန်လို့ဝင်ရောက်နေထိုင်နိုင်စွာ မရှိသေးလို့ ဒေသခံတေက ပြောပါရေ။ ရွာပေါင်း 13 ရွာရှိရေ ရွှေဇားကျေးရွာအုပ်စုမှာ အိမ်ခြေပေါင်း 2230 ရှိပနာ် လက်ရှိမှာ အိမ်ခြေ 920 လောက်ရာ ပြန်လို့ဝင်ရောက်နေထိုင်နေကတ်တေလို့ ဒေသခံလူကြီးတစ်ယောက်က နရိန်ဇရာကို ပြောပါရေ။ အဓိကတော့ခါ မြို့ထဲမှာ စစ်ကောင်စီ လေကြောင်းအန္တရာယ်ကို ကြောက်လို့ အပြီးကေ အလုပ်အကိုင် မရှိကလို့ ပြန်မလာသေးကတ်စွာ ဖြစ်တယ်။ ရွှေဇားကျေးရွာအုပ်စုက ကျေးရွာပေါင်း 13 ရွာမှာ စုစုပေါင်း လူဦးရေ 12000 ကျော် နေထိုင်ခါကတ်ပနာ် လက်ရှိမှာ လူဦးရေ 5000 နီးပါးလောက်ရာ ဝင်ရောက်နေထိုင်နေကတ်တေလို့ အာရက္ခပြည်သူ့တော်လှန်ရေးအစိုးရ၏ အုပ်ချုပ်ရေးအာဏာပိုင် စာရင်းအရ သိရပါရေ။ ပြန်ပနာ် ဝင်ရောက်နေထိုင်နေကတ်တေ လူတိစွာလည်း အရေးစွမ်းပနာ် ဝင်ရောက်နေထိုင်ကတ်စွာ ဖြစ်တေလို့ သိရပါရေ။ စစ်ကောင်စီနှင့် AA ရို့ တိုက်ပွဲကာလမှာ ယင်းရွှေဇားကျေးရွာအုပ်စုက ဒေသခံမွတ်စလင်တိစွာ ဘေးလွတ်ရာကျေးရွာတိကို စစ်ဘေးရှောင်နေခါကတ်ရစွာ ဖြစ်ပါရေ။ မောင်တောမြို့နယ်တစ်ခုလုံးအပါအဝင် ဘင်္ဂလားဒေ့ရှ်နယ်စပ်အရှည် 281 ကီလိုမီတာကို အာရက္ခတပ်တော် AA က ပြီးခရေ 2024 ခုနှစ် ဒီဇင်ဘာလ 8 ရက်နေ့မှာ အလုံးစုံ သိမ်းပိုက်ထိန်းချုပ်ထားစွာ ဖြစ်ပါရေ။ ယပိုင် ထိန်းချုပ်ပြီးရေနောက် AA က မောင်တောဒေသက စစ်ဘေးရှောင်တိကို 2025 ခုနှစ် ဇန်နဝါရီလ 1 ရက်နေ့မှာ ပြန်လို့ ဝင်ရောက်နေထိုင်ခွင့် ပြုခါပါရေ။ ယကေလည်း စစ်ကောင်စီကတော့ခါ မောင်တောဒေသကို မကြာမကြာ လေကြောင်းကနေ ဗုံးကြဲစွာတိနှင့် ကင်းထောက် ဒရုန်းတိနှင့် လှည့်ပတ်စွာတိကို ပြုလုပ်နီလို့ စစ်ဘေးရှောင်တိ နေရပ်မပြန်နိုင်ကတ်စွာ ဖြစ်တေလို့ ဒေသခံတေက ပြောကတ်ပါရေ။ အာရက္ခတပ်တော်က ပြန်လည်နေထိုင်ခွင့် ပေးထားပါဗျာ။ ယကေလည်း လေယာဉ်နဲ့ ဗုံးကြဲဖို့ဆို ကြောက်လို့ မပြန်နိုင်သေးရေ မိသားစုတွေ အများကြီး ရှိပါသေးတယ်။ လေကြောင်းအန္တရာယ်ကို စိုးရိမ်ရပါတယ်။ ပြီးခရေ မတ်လအတွင်းကလည်း စစ်ကောင်စီ၏ ကင်းထောက် ဒရုန်းတစ်စီးစွာ မောင်တောမြို့ထဲနှင့် အနီးအနားဝန်းကျင် နေရာအနှံ့အပြားကို တစ်ရက်မှာ မိုးသားတစ်ကြိမ် ညတစ်ကြိမ် နှစ်ကြိမ်ကြားစီနှင့် လေးရက်တိုင်တိုင် ပျံသန်း ကင်းထောက်မှုတိ ပြုလုပ်ခရေလို့လည်း ဒေသခံတေက ပြောကတ်ပါရေ။ စစ်ကောင်စီက ဒရုန်းနှင့် ကင်းထောက်မှုတိ ပြုလုပ်ခရေအတွက်ကြောင့် မြို့တော်မှာ နေထိုင်နေကတ်တေ လူတိစွာလည်း စိုးရိမ်မှုတိ ရှိခါကတ်တေလို့ သိရပါရေ။ ရွှေဇားကျေးရွာအုပ်စုမှာ ရှိရေ ရွာတိစွာ 2018 ခုနှစ်က အကြမ်းဖက်မှုဖြစ်စဉ်မှာ မီးမလောင်ဘဲ ကျန်ခရေ ကျေးရွာအုပ်စုတစ်ခုလည်း ဖြစ်ပါရေ။